အားလုံးပဲမင်္ဂလာပါ KTI Crochet YouTube Channel နဲ့ Facebook Page ကနေပြီးတော့ပြန်လည်ကြိုဆိုလိုက်ပါရနော်ဒီနေ့မှာတော့ဒီလိုပဝါလေးကိုထုတ်ပြသွားမှာဖြစ်ပါရနော်ဒီပဝါလေးကဆိုရင်မြန်မာချီ5 line ကိုတုံးပြီးတော့ထိုးထားပါရနော်ဒီပဝါလေးထိုးဖို့အတွက်ကိုချီကတော့ပုပ်ပုပ်တရားရာဂိုင်းတော့မြန်မာ Cotton 5 line ချီကိုတုံးထားပါရနော်ဒီ Color နံပါတ်26ကိုတုံးပြီးတော့ထိုးပါမယ်နော် A size ကတော့ 2.5 ကိုတုံးပြီးတော့ထိုးပါမယ်နော်ဒါဆိုလို့ရှိရင်ဒီပဝါထိုးနီးလေးစရအောင်เนาะဒီပဝါထိုးနီးလေးမစခင်မှာအနံကိုဘယ်လိုယူရလဲဆိုရင်အနံကိုထိုးတဲ့အခါမှာပေါ့เนาะချိန်အရေအတွက်က9နဲ့စားလို့ပြည့်ရမှာပေါ့เนาะဒီပွဲဖက်တစ်ခုကချိန်9ခါရှိတဲ့အတွက်ကြောင့်မလို့9စနဲ့သွားမယ်ချိန်ရဲ့ဖော့မီရဲ့အရေအတွက်ဒီ9နဲ့စားလို့ပြတ်တဲ့အရေအတွက်ဖြစ်ရင်ရပါပြီเนาะကဲဒါဆိုရင်ဒီပဝါလေးစထိုးကြည့်မယ်เนาะဒီပဝါလေးကိုတော့ကျွန်တော်ကချိန်60နဲ့ထိုးထားတာပေါ့เนาะချိန်60ထိုးပြီးသွားပြီဆိုရင်60 65 80အဲ့လိုထိုးလို့ရတယ်เนาะ60ထိုးပြီးသွားပြီဆိုဒီနေရာလေးကိုမှတ်ထားမယ်เนาะချိန်3ခါထိုးမယ်1 2 3ချိန်3ခါထိုးပြီးသွားပြီဆိုရင်တိုင်ရှည်ထိုးဖို့အတွက်အမှန်တကယ်ရစ်မယ်ဒီဘေးအားနှစ်ပေါက်ကိုကျော်ပြီးတော့စောစောကမှတ်ထားတဲ့အပေါက်မှာပေါ့เนาะတိုင်ရှည်လေးတစ်တိုင်ထိုးမယ်တစ်ပေါက်ကိုတစ်တိုင်စီထိုးသွားမယ်ဆိုရင်တိုင်ရှည်ရေအတွက်ကစုစုပေါင်း60ရှိရမှာပေါ့နော်။ဒါဆိုရင်ဒီလိုမျိုးပဲဖော်မီတစ်ပေါက်ကိုတိုင်ရှည်တစ်တိုင်စီနဲ့အဆုံးထိတစ်ပေါက်တစ်တိုင်စီထိုးသွားမယ်။တိုင်ရေအတွက်60ပြည့်ရင်တစ်ခေါက်ပြန်ကြည့်ရအောင်နော်။တိုင်ရှည်ထိုးလာခဲ့တာဆိုလို့ရှိရင်60အတီးရပြီဆိုရင်နောက်တစ်စစ်တက်မယ်နော်။နောက်တစ်စစ်တက်ဖို့အတွက်ကြတော့ချိန်တစ်ခါထိုးမယ်။ဒီလိုပြန်လှည့်မယ်နော်။ပြန်လှည့်ပြီးရင်ဒီပထမဆုံးတိုင်ရဲ့ထိပ်မှာတိုင်တူလေးတစ်တိုင်ထိုးလိုက်မယ်။ပြီးသွားရင်ချိန်ခွနှစ်ခါ1 2 3 4 5 6 9ချိန်ခွနှစ်ခါပြီးသွားပြီဆိုရင်ဒီအောက်မှာက1 2 3 4 4ပေါက်ကြော့မယ်။5ပေါက်မြောက်မှာတိုင်တူလေးတစ်တိုင်ထိုးမယ်။ပြီးရင်ချိန်ခွနှစ်ခါ1 2 3 4 5 6 9ပြီးရင်ဒီအောက်မှာ4ပေါက်ကြော့မယ်1 2 3 4 4ပေါက်ကြော့ပြီးတော့5ပေါက်မြောက်ထဲမှာတိုင်တူတစ်တိုင်ထိုးမယ်ဒီလိုပဲအဆုံးထိထိုးသွားရမှာပေါ့နော်ချိန်ခွနဲ့ခါ4ပေါက်ကြော့တိုင်တူเนาะဒီလိုပုံစံမျိုးအဆုံးထိထိုးလာခဲ့မှာเนาะအဆုံးရောက်လာပြီဆိုရင်တော့ချိန်ခွနဲ့ခါထိုးပြီးသွားရင်ဒီနောက်ဆုံးဒီချိန်3ခါထိုးခဲ့တဲ့နေရာเนาะဒီဒေါက်ကြကြလေးမှာတိုင်တူလေးနဲ့ချိန်လိုက်မယ်เนาะဒါဆိုရင်အစ်စ်နှစ်ပြီးပြီအစ်စ်3တက်ဖို့အတွက်ချိန်5ခါထိုးမယ်1 2 3 4 5ပြီးရင်ဒီလိုပြန်လှည့်လိုက်မယ်เนาะပြန်လှည့်ပြီးအမှတခါရစ်ထားမယ်ပြီးသွားရင်ဒီမှာကချိန်ခွနှစ်ခါထိုးခဲ့တာဆိုတော့ဒီမှာရည်ကြည့်မယ်เนาะ1 2ဒီကစရည်မယ်เนาะ1 2 3 4ဒီ4ပေါက်မြောက်တဲ့ကိုအထိုးထည့်မယ်ဒီမှာတော့တိုင်ရှည်ကို3ခါထုတ်တဲ့ပုံစံနဲ့ထိုးမှာပေါ့เนาะဒီလိုရှိပထမဆုံးတစ်ပေါက်ကိုတစ်ခါထုတ်လိုက်မယ်ဒုတိယတစ်ချက်မှာကြတော့နှစ်ပေါက်ကိုကြော်မယ်တတိယတစ်ချက်မှကြတော့နှစ်ပေါက်ကိုကြော်မယ်3ခါကြော်လိုက်တာပေါ့နော်တိုင်ရှည်ပဲဒါပေမဲ့3ခါကြော်တယ်4တိုင်ထိုးပေးရမယ်အခုကတတိုင်ရပြီဆိုတော့နောက်ထပ်3တိုင်ထပ်ထိုးမယ်ပထမဆုံးအပေါက်ကိုတစ်ခါကြော်ထားမယ်နောက်တစ်ခါကြာရင်နှစ်ပေါက်ကြော်မယ်နောက်ဆုံးတစ်ခါတော့နှစ်ပေါက်ကြော်နှစ်တိုင်တစ်ခါရင်ကြော်မယ်နှစ်ပေါက်ကြော်မယ်နှစ်ပေါက်ကြော်မယ်3တိုင်နောက်ဆုံးတစ်ပေါက်ထိုးမယ်နော်နောက်ဆုံးတစ်တိုင်ထိုးမယ်တစ်ပေါက်ကြော်မယ်နှစ်ပေါက်ကြော်မယ်နှစ်ပေါက်ကြော်မယ်ဒီလိုရက်တောင်ပုံစံလေးရပြီဆိုရင်တော့ချိန်တစ်ခါထိုးမယ်ချိန်တစ်ခါထိုးပြီးသွားပြီဆိုရင်ဒီခွင်းထဲကိုသွားမယ်နော်ဒီခွင်းမှာလည်းအဲ့လိုပဲအမှန်တကယ်ရစ်ထားမယ်နော်တစ်ပေါက်နှစ်ပေါက်3ပေါက်4ပေါက်အလဲတက်တဲ့ပေါ့နော်ဒီအလဲတက်တဲ့4ပေါက်မြောက်ထဲမှာစောစောကလိုပဲတိုင်ရှည်ကို3ခါထုတ်တဲ့ပုံစံမျိုးနဲ့4တိုင်ထိုးပေးရမယ်တိုင်ရှည်4တိုင်ပေါ့เนาะသူ့ရဲ့အမြင့်ကတိုင်ရှည်နဲ့နှစ်ရက်တင်တိုင်ရှည်ရဲ့ဂျားထဲမှာရှိတာပေါ့เนาะဂျားထဲကအမြင့်3တိုင်4တိုင်ပြီးရင်ချိန်တစ်ခါထိုးမယ်ချိန်တစ်ခါထိုးပြီးသွားပြီဆိုရင်ဒီဘက်ခြံပေါ့เนาะဒီလိုခွင်းလေးတွေရဲ့အလဲပေါ့เนาะအလေဖော့မီလေးတွေမှာဒီလိုရက်တောင်ပုံစံလေးတွေเนาะအဲတိုင်ရှည်၄တိုင်ချိန်တစ်ခါတိုင်ရှည်၄တိုင်ချိန်တစ်ခါတိုင်ရှည်၄တိုင်ချိန်တစ်ခါအဲ့လိုပဲအဆုံးထိထိုးလာပြီเนาะ
แล้วส่งไปเพื่อมาเลยแต่สิต้องเลี้ยงได้มั้งเนาะเลี้ยงได้ทุบด้วยวิสุยใช่ไหมที่ข้ามาทุบด้วยเบเน่แม่หมาหน้าขาเย่ไหมในยี่เดือนแต่สิทุบมั้งเนาะที่มาแต่ดูปัตมาส่งสัตว์ทุบลงสุดที่นี่อะไรแต่ดูทุบเลยไอ้ที่แต่ดูเยอะที่มาที่ในยี่เดือนแต่สิก็ทุบไปอย่างมั้งเนาะแต่ขาเท่าเดียหน้าขาเท่าเดียต้องขาเท่าเนาะที่ลูกน้าก็ไปอย่างมั้งเนาะแล้วแต่สิ่งที่บอกได้จะรอที่ป่าวาเลียเป็นเรื่องเลี้ยงรอที่ดุริยาเส้นเนี่ยเดียเส้นดุริยาเส้นเดียเส้นเส้นเนี่ยเส้นตรงเส้นเนี่ยเส้นตรงถ้าดินหักคู่ไปตัวเรามาวะเนาะไอ้รอเช่นเด็กขาดหูแม่ที่ลูกเปลี่ยนเล่เลยที่ตายยังไถ่มาตายดูเลยจะตายทูเลยเปลี่ยนเช่นคนขาวะเนาะเดี๋ยนี้ต่อเลี้ยงอาช้าคงเช่นคนขาดหูปีตัวปีส่วนยิ่งที่ยังต้องบ่งเลี้ยงหักคู่ยังจะมาตายดูทูแม่เปลี่ยนเช่นคนขาเนี่ยต่อเลี้ยงอาช้าคงปีนี้ที่จะต้องปลงนักขุจาร์เรมาตายดูทูมะที่ลมโยบันนะเชิงคนนักตายดูเชิงคนนักตายดูเนี่ยส่งที่ทูตัวมันเนาะส่งที่ยาวลายวิสุยที่มาเชิงคนนักทูปีตัววิสุยที่จะต้องเลี้ยไปมาเลยที่ดาวเลี้ยวแอทูเทลายเนาะปีนี้ตายดูเลี้ยจะตายทูลายถ้าส่วนเสร็จตรงบีบีเสร็จเลี้ยจะรอเชิงอาขาทูมะเดี๋ยนี่ต่อเลี้ยงอาที่เส้นเนี่ยนะดูไปเนาะถ้าส่วนที่เราเปลี่ยนเลยวิ่งเอ็มมาดักขายยี่เมย์ที่การยี่มาวะเนาะเจนี่โตเจนี่โตเลยที่นี่อ่ะเนาะที่เลดเดียเพียงยาวิไอ้ที่มาตันเชลีต้องข้าเท่าเดียตันเชทูมันเนาะแต่ได้นัดได้ต้องได้เลยได้เปลี่ยนเชิงตะขาโทมะที่ไปเชิงตัวมาวะเนาะที่อัพพูเลยได้ยีเลยยาได้เจนี่ต้องเลยที่อัพพูยังไทยการในวีดอ่ะโทรเทลายเนาะเจเนี่ยต้องจะได้นัดได้ต้องได้เลยได้เดี๋ยวเราสรุปชิ้นเนาะแต่บอกป้าวิรุธเนี่ยเนาะที่ดูที่อาเซนเนี่ยเซนเนี่ยเนี่ยเซตองเนี่ยตองเนี่ยตองที่ได้แม่โกลูเดี๋ยวเราชิบเนาะโทรตัวไลน์เนาะที่เดียขาใจแต่เขาเปลี่ยนจียาวเนาะเพราะว่าโทรละแค่เราส่วนยังโกลูจีเนี่ยชิบเนาะที่มาเราเลยเลยอาโกจนเนาะเนี่ยจะเราเปล่าว่าส่วนยังเนี่ยและจะเพี้ยซ่าและจะเพี้ยซ่าอีอะไรที่โทรเราเนาะอดีตจะเนี่ยอดีตจะยี่โทรเราไม่ชิบเนาะโคโลเจเนี่ยชื่อยาวีโซลูชั่นเนาะที่เส้นมายัดทํามาเนาะที่เส้นมายัดพี่ตัวพี่ဆိုရင်နောက်တစ်စက်တက်มาပေါ့နောက်တစ်စက်တက်ဖို့အတွက်ကြတော့ချိန်တစ်ခါထိုးမယ်ဒီလိုပြန်လှည့်မယ်เนาะပုံမှန်တိုင်းပဲဒီနေရာမှာတိုင်တို့လေးတစ်တိုင်ထိုးလိုက်မယ်ပြီးရင်ချိန်လေးခါ1 2 3ချိန်လေးကပဲထိုးမယ်ပြီးရင်ဒီကြားထဲမှာတိုင်တို့နဲ့ချိန်ပြီးရင်ချိန်လေးက3 4ပြီးရင်နောက်တစ်ไปแพนนักขุจาร์เรมาตายดูเนี่ยตายดูทูมะเชิงลีกาเจเน่ตองเลปีเอ็นตายดูเนาะดีโลทัวร์มาเนาะอสงที่ทัวร์มาเนาะอสงยาวิส่วนยิ่งดีดาวนาลีมาตายดูเนี่ยสงแต่มาวะเนาะดีตัววิส่วนยิ่งเชิงตงข้าทูมะเนาะเจเน่ตองเชิงตงข้าทูปีเอ็นดีโลเปลี่ยนเล่มะเนี่ยเล่ปีเอ็มมาตะขาเย่ปีเอ็นดีมาเชิงลีข้าทูเกเรเนี่ยชื่อเนาะเอริมาတိုင်တို့တိုင်ရှိလေးတွေတပေါက်တိုင်စီ၄တိုင်ထိုးမှာပေါ့တဲ့ချိန်တပေါက်မှာတိုင်တရာနေတော့လေးတိုင်ရှိ၄တိုင်ပြီးပြီဆိုရင်ဒီအလဲမှာတိုင်တို့ထိုးရတာရဲ့ထိတ်မှာတတိုင်ထက်ထိုးမှာငါဒါဆိုရင်တစ်ချိန်ပေါ့နော်ပြီးရင်နောက်ထပ်ဒီချိန်၄ခါထိုးခဲ့တဲ့နေရာမှာလဲเชิงตะคู่ก็ต่ายชีตะไดสีโทมะเจเนตอเลบ่เนาะเลบี้ตั้วบี้ဆိုရင်ဒီမှာတိုင်တို့ထိုးရတာရဲ့ထိတ်မှာတိုင်ရှိတะไดโทมะเนาะဒါဆိုရင်ဒီလိုမျိုးပဲတိုင်ရှိတကွက်ကို9ไดง9ไดสีเนี่ยအဆုံးထိထိုးသွားမှာเนาะအစောမှာဒီတိုင်တို့ရဲ့ထိတ်မှာပေါ့နော်တိုင်ရှိတဲ့တိုင်ထိုးမယ်အဲ9တိုင်ပြည့်ပြီပေါ့နော်ဒီမှာချိန်မှာ4တိုင်နောက်ဆုံးမှာတိုင်ဆိုတော့9တိုင်ပြည့်ပြီဆိုရင်ဒီမှာပဝအမီလေးတွေလုံမယ်နော်ပဝအမီလောက်ဖို့အတွက်ချိန်ထိုးမယ်1 2 3 4 5 6 7
กูดเสียสติสเนสตอสเลสังอาสัชาสักขงสัชิสักกูนั่นเสียที่มาเราเลยนั่นเสียทุเรกูก็เล่าชีลูเจเนวะเนาะกูลูเจเนชีบอมูทีวีรอที่อยู่เราจู่ทุลุยาระเนาะนั่นเสียทุบิดาบิส่วนยังที่เนี่ยต่อเชิงตรงข้าแท้ทุลายแม่ทุบิดาบิส่วนที่นับเป้าโจวิดาวะเนาะนับเป้าโจวิดาตันเสียจะได้ทูแม่ยี่เอ๋นับแท้จะได้แท้ทูแม่นับได้จะเป้าเทมาไปเนาะตรงได้หลีได้ทูไปเนาะหลีได้ยี่เอ๋เชยเดินเนี่ยต่อเชิงตรงข้าทูบีดีเป้ามาไปสักก่อนเนี่ยเชยแม่ยี่เอ๋เชยเนี่ยเสียใจทูไปเดินเนี่ยต่อเลโทรละกันเนาะ20ปีอ่ะ20ปีพี่ส่วนเองดีมาก1 2 3 5บาเหมี่ยวมาเนาะดีอเลตะๆบ่ดี5บาเหมี่ยวมาต่ายโดเน่ฉิ่งมาเนาะต่ายโดโทรมั้ยพี่เองฉิ่ง20เปลี่ยนโทรมาเนาะ4 5 6 7 8 10 11 12 13 14 15 16 17 18 19 20ที่ตัวพี่ส่วนเองเนาะดีเนี่ยลิมาดานะเชิงตรงค่ะเจเน่ต่อเชิงตรงค่ะทูบีเอ็มมาดะคายิ้มแม่ดีหน้าเป้าจ่อมาเนาะหน้าเป้าจ่อพี่ตัวพี่ส่วนเองตันเชียจะเป้าเทโก้หลีได้โทรมาเนาะเจเน่ต่อหลีพี่เองเชิงตรงค่ะเจเน่ต่อเชิงตรงข้าพี่เองที่เป้าเทมาชักก่อนเนี่ยเชิงแม่พี่เองเชิงเนี่ยเสดทูมาเนาะตองเลงอาชาวคนเชื่อกูดเสดสติสันเนสตองสเลสังอาสชาวสักคนสเชื่อสักกูนั่นเสดนั่นเสดพี่วิสุลุชินเนาะดีมากะเดินเนี่ยตองเลเป้าจ่อแม่ที่งาเป้าเมียมาตายดูเนี่ยเชิงลายมาเนาะดีลมโยแบบวะเนาะดีลมโยแบบဒီအဆုံးထိပေါ့ဒီအဆုံးထိထိုးသွားမှာเนาะထိုးလာခဲ့တာဆိုလို့ရှိရင်ဒီမှာအဆုံးထိရပြီเนาะအဆုံးထိရပြီဆိုရင်ဒီနောက်ဆုံးတိုင်ရဲ့ထိပ်မှာပေါ့เนาะဒီနောက်ဆုံးတိုင်ရဲ့ထိပ်မှာတိုင်တို့လေးတတိုင်းထိုးလိုက်မှာเนาะပြီးသွားပြီဆိုရင်เนาะခြေနည်းနည်းရှိရှိလေးဖြတ်လိုက်မှာเนาะဒါဆိုရင်ဒီကြံ့နေတဲ့အနာစလေးကိုအနာသိမ့်မှာเนาะဒါဆိုရင်ခြိဖြတ်လိုက်တော့မှာเนาะအဲ့ဒါဆိုရင်ဒီပဝါလေးအနာတက်လို့ပြီးပြီเนาะတချမ်းကိုအနာတက်လို့ပြီးပြီကျန်တဲ့တချမ်းကိုကြည့်ရအောင်เนาะဒါကပထမဆုံးစထိုးခဲ့တဲ့ချမ်းပေါ့เนาะပထမဆုံးစထိုးခဲ့တဲ့ချမ်းကိုပဝါအနာလေးတက်မှာဆိုရင်ဒီပထမဆုံးတိုင်ရဲ့ထိပ်ပေါ့เนาะခြိကိုဒီခြိစားလေးကိုဆွဲယူလိုက်เนาะဆွဲယူပြီးသွားပြီဆိုရင်เนาะချိန်ထိုးမှာပေါ့เนาะဒီလိုလေးခြိစားလေးကိုကြော်လိုက်เนาะเชิง20ป่ะ1 2 3 4 5 6 7 8 10 11 12 13 14 15 16 17 18 19 20ဒါဆိုလို့ရှိရင်အဲစစောကထိုးခဲ့တဲ့လိုမျိုးပဲဒီတိုင်းလေးဆက်ထိုးသွားမှာเนาะဒါကိုတော့မထိုးပြတော့ဘူးเนาะဒီဗီဒီယိုလေးကိုတော့ဒီမှာပဲရက်ထားလိုက်ပါတော့မှာเนาะအားလုံးလည်းထိုးရတာအဆင်ပြေမယ်လို့မျှော်လင့်ပါရစေเนาะဒီဗီဒီယိုလေးကိုကြိုက်နှစ်သက်တယ်ဆိုရင်တော့ like and share လေးလုပ်သွားပေးကြပါဦးเนาะ